ኦሪት ዘኢያሱ ምዕራፍ 13። ወልህቀ ኢያሱ ወኀለፈ መዋዕሊሁ ወይቤሎ እግዚአብሔር ለኢያሱ ናሁ ኀለፈ መዋዕሊከ ለከ ወተርፈት ምድር ብዝኅት ዘኢተዋረሱ። ወዛቲ ይእቲ ምድር እንተ ተርፈት ደወሎሙ ለፍልስጥኤም ወለጌሴሪ ወለከናኔዎን እምበድው ዘመንገለ ገጸ ግብፅ እስከ ደወሎሙ ለአቃሮን ዘመንገለ ጸጋሞሙ ለአሞሬዎን ዘይትኌለቁ ለኀምስቱ በሐውርተ ፍልስጥኤም ለጋዛ ወለአዛጦን ወለአስቀሎና ወለጌት ወለአቃሮን ወለኤዌዎን እምቴማን። ወኵሎ ምድረ ከነአን ዘቅድመ ጋዛ ወሲዶናሂ እስከ ጤፌቅ ወእስከ አድዋሊሆሙ ለአሞሬዎን ወኵሎ ምድረ ግድያድ ዘፍልስጥኤም ወኵሎ ሊባኖስ እምሠርቀ ፀሐይ ወእምገልገላ ዘመትሕተ ደብረ አኤርሞን እስከ ምብዋአ ለኤማት። ወኵሎሙ እለ ይነብሩ ውስተ አድባር እምሊባኖስ እስከ ሙዓለ ሴሬት ዘማይም ዘፎሜም ወኵሎ ሲዶና እለ አነ አጠፍኦሙ እምቅድመ ገጾሙ ለእስራኤል በከመ እቤለከ። ወይእዜኒ ክፍሎሙ ዛተ ምድረ ወአስተዋርሶሙ ለ9 ሕዝብ ወለመንፈቀ ሕዝብ ዘምናሴ እምዮርዳኖስ እስከ ባሕር ዐቢይ ዘመንገለ ዐረበ ፀሐይ ትሁቦሙ። ወይከውኖሙ ወሰኖሙ ባሕር ዐቢይ። ወለእልክቱ ክልኤቱ ነገድ ዘሮቤል ወዘጋድ ወለመንፈቀ ነገደ ምናሴ ወሀቦሙ ሙሴ ቍልዔሁ ለእግዚአብሔር በማዕዶተ ዮርዳኖስ ዘመንገለ ሠርቀ ፀሐይ እምአሮዔር እንተ ውስተ ማዕዶተ ፈለገ አርኖን ወሀገር እንተ ውስተ ማእከለ ቈላት ወኵሉ ሜሶር እምዴቦን ኵሎ አህጉረ ሴዎን ንጉሠ አሞሬዎን ዘነግሠ በሐሴቦን እስከ ደወሎሙ ለደቂቀ አሞን ወለገለዓድ ወለደወሎሙ ለጌሴሪ ወለመከጢ ወለኵሉ አድባረ አኤርሞን ወኵሎ ባሳን እስከ ዓካ ኵሎ መንግሥቶ ለዐግ ዘባሳን ዘነግሠ በኤንድራይን ወበአስጣሮት። ወውእቱ ዘተርፈ እምደሞሙ ለእለ ያርኅብ ቀተሎሙ ሙሴ ወአውረሶሙ ወኢያጥፍእዎሙ ደቂቀ እስራኤል ለጌሴሪ ወለመከጢ። ወነበሩ ንጉሠ ጌሴሪ ወመከጢ ውስተ ደቂቀ እስራኤል እስከ ዛቲ ዕለት እንበለ ነገደ ሌዊ እለ ኢነሥኡ መክፈልቶሙ እስመ እግዚአብሔር አምላከ እስራኤል ውእቱ መክፈልቶሙ በከመ ይቤሎሙ እግዚአብሔር። ወወሀቦሙ ሙሴ ለነገደ ሮቤል በበሕዘቢሆሙ ወኮነ ደወሎሙ እምአሮዔር እንተ መንገለ ቈላተ አርኖን ወአህጉርኒ ዘውስተ ቈላተ አርኖን ወኵሉ ሜሶር እስከ ሐሴቦን ወኵሎን አህጉር ዘሀለዋ ውስተ ሜሶር ወዴቦን ወቤሞን ወባኦል ወአብያተ መኤልሞት ወባሳን ወበቄድሜን ወፌማት ወቀርያትም ወሴባማ ወሴራዳት ወስዮን በደብረ ዔናብ ወቤተ ፌጎር ወኤሴዶት ወፋስጋ ወኤቢታናሴኖት ወኵሎን አህጉረ ሜሶር ወኵሉ መንግሥተ ሴዎን ንጉሠ አሞሬዎን ዘቀተሎሙ ሙሴ ወለመሳፍንተ ምድያም ወኤዊን ወሮባቅ ወሱር ወኡር ወሮቤ ወለመሳፍንተ ጰራልያ ወለእለ ይነብሩ ውስተ ስዮን ወለበለዓም ወልደ ቤኦር ዘመቅስም ቀተልዎሙ በምድር። ወኮነ ደወሎሙ ለደቂቀ ሮቤል ዮርዳኖስ ወሰኖሙ ወዝንቱ መክፈልቶሙ ለደቂቀ ሮቤል በበነገዶሙ ወአህጉሪሆሙኒ። ወወሀቦሙ ሙሴ ለደቂቀ ጋድ በበነገዶሙ ወኮነ ደወሎሙ ኢያዜር ወኵሎን አህጉረ ገለዓድ ወመንፈቀ ምድረ ደቂቀ አሞን እስከ አራባ እንተ ቅድመ ገጸ አራድ። ወእምሐሴቦን እስከ አራቦት እንተ መንገለ መሴፋ ወቦጣኒ ወማዖን እስከ ደወሎሙ ለዴቦን ወአዳማ ወአትርጋ ወአባይን ዘትንበሪ ወሴኮታ ወሳፊን ወባዕድኒ ዘተርፈ መንግሥቱ ለሴዎን ንጉሠ ሐሴቦን ወዮርዳኖስ ወሰኖሙ እስከ አሐዱ ኅብር ዘባሕረ ኬኔሬት በማዕዶተ ዮርዳኖስ ጽባሓዊ። ወዝንቱ ውእቱ መክፈልቶሙ ለደቂቀ ጋድ በበነገዶሙ። ወሜጡ ዘባኖሙ ቅድመ ፀሮሙ እስመ በበነገዶሙ ኮነ አህጉሪሆሙኒ ወደብረ አህጉሪሆሙኒ። ወወሀቦሙ ሙሴ ለመንፈቀ ነገደ ምናሴ በበሕዘቢሆሙ። ወኮነ ደወሎሙ እምሃኖ ወኵሉ ባሳን ወኵሉ መንግሥተ ዐግ ንጉሠ ባሳን ወኵሎን አህጉረ ኢያዕር እለ ሀለዋ ውስተ ባሳን 60 አህጉር ወመንፈቀ ምድረ ገለዓድ ወአስጣሮት ወኤንድራይን አህጉረ መንግሥቱ ለዐግ እለ ውስተ ባሳን ለደቂቀ ማኪር ትውልደ ምናሴ። ወለመንፈቆሙኒ ለደቂቀ ማኪር ዘትውልደ ምናሴ በበሕዘቢሆሙ እሉ እሙንቱ ዘአስተዋረሶሙ ሙሴ በአራቦት ዘሞአብ በማዕዶተ ዮርዳኖስ ዘመንገለ ጽባሒሁ ለኢያሪኮ።